ରହ, ଆମର ଦାଦା, ବୟୋଜ୍ୟେଷ୍ଠ ଦାଦା, 500 ଟଙ୍କା ପହଲା ଦେଲେ, ତାପରେ 300 ଟଙ୍କା ଦେଇଛନ୍। ଆଉ ଗୁଟେ କଥା ମାନେ ତାଙ୍କର ମନରେ ଗୁଟେ ଘୁରୁଛେ ପରେ। ହଁ, ହଁ। ବେଲେ ଶୁଣିଛନ୍, ସେଟା ପୁରାଣ ତି ଅଛି କି ନାଇଁ ନା? ତ ମୁଇଁ ଯାହା ଜାଣିଛେଁ ବୁଝେଇ କରି କହମି। କେନ୍ଟା? ସୀତାଙ୍କର ପୁଅ ରାମଙ୍କର ଶଲା। ହଁ, ହଁ। ନ କହି ପାରିଲେ ସଭାରୁ ପଲା ବୋଲେ। ବେଲେ ସୀତାର ପୁଅ କେନ୍ତା ରାମଙ୍କର ଶଲା ହେଲା? ହଁ। ସେ କଥା ଟିକେ ଆଜ୍ଞା ମାନଙ୍କୁ ବୁଝେଇ କରି କହମା। ହଁ, ହଁ, କହିଦିଅ, କହିଦିଅ। ଆଜ୍ଞା, ଆପଣ ପଚରା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ପ୍ରଶ୍ନ ପଚାରୁଛି ଦେବ ବୁଝାଇ। ସୀତାଙ୍କର ପିଲା ରାମଙ୍କର ଶଲା। ଆଗୋ ସୀତାଙ୍କର ପିଲା ରାମଙ୍କର ଶଲା। ଏପରି କେମିତି ହେଲା ରାଧା ମାଇ? ସଭାରେ ଦେବ ବୁଝାଇ। ମାଇ ଗୋ, ଏଇ କଥା କହ। ସୀତା ତ ରାମଚନ୍ଦ୍ରଙ୍କର ଅର୍ଦ୍ଧାଙ୍ଗିନୀ। ଅର୍ଦ୍ଧାଙ୍ଗିନୀ। ସୀତା ଯେନ୍ ଛୁଆକେ ଜନ୍ମ କରବେ, ରାମଙ୍କୁ ବାପା ବଲବାର କଥା। ବାପା ବଲବାର କଥା। ସୀତାଙ୍କର ପୁଅ କେହେନୁ ରାମଙ୍କର ଶଲା। ବୋଲେ କେନ୍ତା ହିସାବରେ ହେଇଥିବା? ବୁଝେଇ କରି କହ ମାନେ, ହେ ଶୁଣ ହେ ସୁଜନ ଦେଇଣ ମନ, ଶୁଣ ହେ ସୁଜନ ଦେଇଣ ମନ, ବୁଝାଇ କହିବି, ବୁଝାଇ କହିବି, ବୁଝାଇ କହିବି, ବୁଝାଇ କହିବି, ବୁଝାଇ କହିବି ପୁରାଣ ଜ୍ଞାନ। ହେ ସୁଜନ ଶୁଣ ଶୁଣ ଦେଇ ମନ, ହେ ସୁଜନ ଶୁଣ ଶୁଣ ଦେଇ ମନ। ତ୍ରେତୟା ଯୁଗରେ ପ୍ରଭୁ ଶ୍ରୀରାମ ଯାଇଥିଲେ ଘୋର ବନ। ତ୍ରେତୟା ଯୁଗରେ ପ୍ରଭୁ ଶ୍ରୀରାମ ଯାଇଥିଲେ ଘୋର ବନ। ସୀତାକୁ ହରାଇ ରାବଣକୁ ମାରି, ସୀତାକୁ ହରାଇ ରାବଣକୁ ମାରି ଆସିଥିଲେ ଅଯୋଧ୍ୟା ପୁଣ। ହେ ସୁଜନେ ଶୁଣ ଶୁଣ ଦେଇ ମନ, ହେ ସୁଜନେ ଶୁଣ ଶୁଣ ଦେଇ ମନ। ବାବୁ ଗୋ। ମାଇ ଗୋ। ତ ସୀତା ମାତାଙ୍କୁ ଯେତେବେଲେ ଲଙ୍କାରୁ ଆଣିଥିଲେ ପ୍ରଭୁ ରାମଚନ୍ଦ୍ର, ହଁ, ହଁ। ହଁ। ସୀତାଙ୍କୁ ତ ସମସ୍ତେ କଲଙ୍କିନୀ ନାରୀ ବୋଲିକରି କହିଲେ। ହଁ। ହେଲେ ରାମଚନ୍ଦ୍ର ଗୋଟେ ରାସ୍ତାରେ ବୁଲବା ପାଇଁ ଯାଉଥିଲେ। ହଁ, ହଁ। ତ ସେ ସମୟରେ ଗୋଟେ ଧୋବା ଏବଂ ଧୋବିଣୀ ଗେଲ ଲାଗୁଥିଲେ। ଏ ଧୋବା ବୁଢ଼ା। କାଇଁ ହେଲା ଗୋ ଧୋବନା? ସୀତାକେ ରାବଣ ଚୋରେଇ ନେଲା, ହଜାର ହଜାର କେତେ କେତେ ବରଷ ଥିଲା ଯେ ନେଲା, ଆର୍ ମୁଇଁ ଗୋଟେ ରାତ ଶୋଇଦେନି ଯେ ତୋକେ। ବେଲେ ଶାସ୍ତ୍ରରେ ପ୍ରମାଣ ଅଛେ, ଝିଅର ଜନ୍ମ ହଉଛି ପର ଘରକୁ। ଘରକୁ। ଝିଅ ଦେଇ ସାରିଲା ମାତ୍ରକେ ବାପା ଘରେ ସବୁଦିନ ରହିବାଟା ନୁହେଁ। ହଁ, ହଁ। ତ ସେଇ ସମୟରେ ବାପା ଘରକେ ବୁଲବା ପାଇଁ ଧୋବାଣୀଟା ଯାଇଥିଲେ। ହଏ ଗୋ। ତ ସେ ଧୋବା ବୁଢ଼ା କହିଲା ଯେ, ତୁଇ କଲଙ୍କିନୀ ନାରୀ, ମୋର୍ ଘରେ ଆଜିଠାରୁ ନାଇଁ ରହେବୁ। ତ ଧୋବା ବୁଢ଼ା କନ୍ୟା ଶୁଣିକରି ତାଙ୍କର ପତ୍ନୀ କହିଲେ, ସୀତା ମାତାକେ ଯେ ରାବଣ ହଜାର ହଜାର ଦିନ ରଖିଥିଲା ଯେ ସେ କଲଙ୍କିନୀ ନାଇଁ ହେଲେ, ଆଉ ମୁଇଁ ଦିନେ ମୋର୍ ବାପା ଘରେ ରହିଗଲି ଯେ ମୁଇଁ କାଣେ କଲଙ୍କିନୀ ନାରୀ ହେଇଗଲି? ଦେଖ ତ। ଇ କଥାକେ ରାମଚନ୍ଦ୍ର ଶୁଣଲା ମାତ୍ରକେ ଘରକେ ପଲେଇ ଆସିଲେ, ଆଉ ଲକ୍ଷ୍ମଣକେ ଆଦେଶ ଦେଲେ ଯେ ଅତି ଶୀଘ୍ର ତମେ ସୀତାଙ୍କର ଦେହରୁ କଲଙ୍କ ନାଇଁ ଲିଭବାର୍ ତକ୍ ତାକୁ ଜଙ୍ଗଲରେ ଛାଡ଼ିକରି ଆସ। ହଁ, ହଁ। ତ ସେଇ ସମୟରେ କାଣା ହେଲା? କାଣା ହେଲା? ଆଗୋ ବାଲ୍ମୀକି ଆଶ୍ରମେ ସୀତା ଯାଇ ଦେଖ ରହିଲେ ଟି ସେଠି ପୁଣା। ହଏ, ହଏ। ବାଲ୍ମୀକି ଆଶ୍ରମେ ସୀତା ଯାଇ ଦେଖ ରହିଲେଟି ସେଠି ପୁନ। ଲବକୁ ଜନମ, ଲବକୁ ଜନମ, ଲବକୁ ଜନମ, ଲବକୁ ଜନମ, ଲବକୁ ଜନମ କଲେଟି ପୁନ। ହେ ସୁଜନ ଶୁଣ ଶୁଣ ଦେଇ ମନ, ହେ ସୁଜନ ଶୁଣ ଶୁଣ ଦେଇ ମନ। ନାନୀଲା। ହଁ। ମା ସୀତାଙ୍କର ଦୁଇଟା ପୁଅ ସମସ୍ତେ ଜାଣିଛନ୍, ଲବ ଏବଂ କୁଶ ବୋଲିକରି। କିନ୍ତୁ ପ୍ରକୃତେ ମା ସୀତା କେବଳ ଲବକେ ହିଁ ଜନ୍ମ କରିଥିଲେ, କୁଶକେ ଜନ୍ମ ନେଇ କରିଥିଲେ। ତ ବାଲ୍ମୀକି ଆଶ୍ରମରେ ଯେତେବେଳେ ସୀତା ମାତା ଆଶ୍ରୟ ନେଇଥିଲେ, ବାଲ୍ମୀକି ଋଷିଙ୍କୁ ବାପା ବୋଲିକରି ମାନ୍ୟ କରୁଥିଲେ। କିଏ? ସୀତା ମାତା। ବାପା ବୋଲିକରି ମାନ୍ୟ କରୁଥିଲେ। ତ ଲବ ଯେତେବେଳେ ଛୁଆ ଥିଲେ, ସେଇ ସମୟରେ ମା ସୀତା ବାଲ୍ମୀକି ଋଷିଙ୍କୁ କହିଲେ ଯେ, ବାପା, ମୋର୍ ଛୁଆକେ ଟିକେ ତୁମେ ଦେଖୁଥାଅ, ମୁଇଁ ସ୍ନାନ କରି କରି ଫେରୁଛେଁ ବୋଇଲେ। ତ ସୀତା ମାତା ଯେତେବେଳେ ସ୍ନାନ କରି ଯାଇଛନ୍, ସେହି ସମୟରେ ଗୋଟେ ମାକଡ଼ ଛୁଆଟେ, ମାକଡ଼ ଗୋଟେ ତାର୍ ଛୁଆକେ ଆଲିଙ୍ଗନ ପାଲିଙ୍ଗନ କରୁଛେ। ମା ଛୁଆ ଯେନ୍ତା ଗେଲ ହେସନ୍, ମାକଡ଼ ତାର୍ ଛୁଆକେ ହେନ୍ତା ଗେଲ କରୁଛେ। ତ ସୀତା ମାତା ଦେଖି ପାଇଲେ, ଆହା, ଦେଖ ତ ବାନର କେତେ ପଶୁ ଜାତି ହେଇକରି ତାର୍ ଛୁଆକେ କେତେ ଲାଲନ ପାଳନ କରୁଛେ। ମୋର୍ ଛୁଆକେ ଯଦି ଇହାଦେ ଆନିକରି ଆସିଥିତି ବୋଇଲେ ମୁଇଁ ବି ଏନ୍ତି କେତେ ସୁନ୍ଦର କରି ଖେଲେଇଥିତି ବୋଇଲେ ମନେ ମନେ ବିଚାର କଲେ ଆଉ ତାଙ୍କର ଛୁଆକେ ଆଣିଗଲେ ଲବଙ୍କୁ। ତ ସେଇ ସମୟରେ ସୀତା ମାତା ଯେତେବେଳେ ଲବକୁ ଆଣୁଛନ୍, ବାଲ୍ମୀକି ଋଷି ସେ ସମୟରେ ନେଇ ଦେଖି ପାରିଲେ। ତ ସୀତା ମାତା ତ ଆଣିକରି ତାଙ୍କର ଛୁଆକେ ସୁନ୍ଦର କରି ଖେଲଉଛନ୍। ଇଆଡ଼େ ଯେତେବେଳେ ବାଲ୍ମୀକି ଋଷି ଦେଖିଲେ ଯେ ସେଆଡ଼େ ଲବ ନାଇନ, ଇଆଡ଼େ ସୀତା ମାତା ବେଟି ଆଣିଛନ୍ ବୋଇଲେ ବାଲ୍ମୀକି ଋଷି ଆଶ୍ଚର୍ଯ୍ୟ ହେଇଗଲେ। ମୋର୍ ଝିଅ ତ ସୀତା ମତେ କହିକରି ଯାଇଥିଲା ଯେ ଲବକୁ ତମେ ଦେଖୁଥାଅ ବାପା ବୋଲିକରି। ଯଦି ସ୍ନାନ କରି କରି ମୋର୍ ଝିଅ ଯଦି ଘରକେ ଫିରବା ବୋଇଲେ ମୋର୍ ଝିଅକେ କାଏଁ ବୋଲିକରି ମୁଇଁ ତାକେ କହେମି, ମୋର୍ ଲବ ଛୁଆଟା କେନ୍ ଆଡ଼େ ଗଲା ବୋଲିକରି ପଚରାବା ବୋଇଲେ ମୁଇଁ କାଏଁ ବୋଲିକରି କହେମି ବୋଇଲେ, ଆର୍ ବାଲ୍ମୀକି ଋଷି କାଣା କଲେ ତ ଗୁଟେ କୁଶଖରଟେ କାଢ଼ି ଆଣିଲେ। ଆଉ ସେ କୁଶଖରେ ଗୁଟେ ପୁତଲାଟେ ବନାଲେ। ହଁ, ଲବ ଯେନ୍ତା ଦିଶୁଥାଏ, ସେ କୁଶଖରର ପୁତଲା ସେନ୍ତା ଦିଶୁଥାଏ। ତ ସେଇ ସମୟରେ ସେ କୁଶଖରର ପୁତଲାକେ ଜୀବନ ନ୍ୟାସ ଦେଲେ ଆଉ ତାଙ୍କୁ ଶୁଏଇ ଦେଇଛନ୍। ତ ମା ସୀତା ଯେତେବେଲେ ସ୍ନାନ କରି କରି ଫିରଲେ, ତାଙ୍କର ଛୁଆକେ ଧରି କରି ଫିରଲେ। ହଁ, ହଁ। ତ ଦୁଇଟା ଇଆଡ଼େ କୁଶ ବି ଅଛନ୍, ଜୀବନ ନ୍ୟାସ ଦେଲେ, ତାଙ୍କର ନାମ ସେଦିନ ଠାରୁ କୁଶ ହେଇଗଲା। ମା ଗର୍ଭରୁ ତ କୁଶ ଜନ୍ମ ନେଇ, କୁଶଖରରୁ ବାଲ୍ମୀକି ଋଷି ଜନ୍ମ କରିଛନ୍। ବେଲେ ବାଲ୍ମୀକି ଋଷି ଯଦି ଜନ୍ମ କରିଛନ୍ କୁଶକେ, ହଏ ଗୋ। ବାଲ୍ମୀକି ଋଷିକେ ଯଦି ସୀତା ମାତା ବାପା ବୋଲୁଛନ୍, ବେଲେ କୁଶକେ ସୀତା ମାତା ଭାଇ ବି ମାନ୍ୟ କରି ପାରିଥିତେ। କରି ପାରିଥିତେ। ଯଦି ମାନ୍ୟ କରି ପାରିଥିତେ ବେଲେ, ହଁ। ବାଲ୍ମୀକି ଋଷିଙ୍କର ତାଙ୍କର ସେମାନେ ନିଜେ ଜୀବନ ନ୍ୟାସ ଦେଇଥିଲେ ବେଲେ ସୀତା ମାତା ସେ କୁଶକେ ଭାଇ ବୋଲି ମାନ୍ୟ କରି ପାରିଥିତେ। ହଁ, ହଁ। ତ ପୁରାଣ ତ ପ୍ରମାଣ ନେଇଥିଲେ ମଧ୍ୟ ଯଦି ଭାବି ପାରବ ବେଲେ ଭାଇ ବୋଲିକରି ମାନ୍ୟ କରି ପାରିଥିତେ ସୀତା ମାତା। ହଏ ଗୋ। ଯଦି ସୀତାଙ୍କର ଯଦି ଭାଇ ହେଇଥିତେ ବେଲେ ରାମଙ୍କର ସଲା ହେଇଥିତେ କି ନି? ହେଁ? ତ କୁଶଟା ହଉଛେ ପ୍ରକୃତେ କୁଶଖରରୁ ଜନ୍ମ। ତ ସେଇ ସମୟରେ ଦେଖିଦେଲେ ଯେ ଦୁଇଟା ଛୁଆ ଲବ କୁଶ ବୋଲିକରି ପାଳନ ପୋଷଣ କରିଥିଲେ ସୀତା ମାତା। ହଁ। କିନ୍ତୁ ତାଙ୍କର ଭାଇ ବୋଲିକରି ମାନ୍ୟ ନି କରି ସେମାନେ ତ ଛୁଆ ବେଲୁ ଲବ କରି କରି ଜନ୍ମ କରିଥିଲେ, ନିଜର ପିଲା ହିସାବେ ତାଙ୍କୁ ମାନ୍ୟତା କରିଥିଲେ ଆଉ ପାଳନ ପୋଷଣ ସୀତା ମାତା କରିଥିଲେ। ଆଗୋ ଏହିପରି ଆଜ୍ଞା ପୁରାଣ ବିଧାନ ରହିଅଛି ଦେଖ ଜନ। ଏହିପରି ଆଜ୍ଞା ପୁରାଣ ବିଧାନ ରହିଅଛି ଦେଖ ଜନ। ରାମାୟଣ କଥା, ରାମାୟଣ କଥା, ରାମାୟଣ କଥା, ରାମାୟଣ କଥା, ରାମାୟଣ କଥା କର ଶ୍ରବଣ। ହେ ସୁଜନ ଶୁଣ ଶୁଣ ଦେଇ ମନ, ହେ ସୁଜନ ଶୁଣ ଶୁଣ ଦେଇ ମନ। ସେ ଡାଲେ ବସିଥିଲେ ଶୁଆ ଶାରୀ। ସେ ଡାଲେ ବସିଥିଲେ ଶୁଆ ସାରି। ଶୁଆଟିର ନାମ ମୋହନ ସୁନ୍ଦର, ଶୁଆଟିର ନାମ ମୋହନ ସୁନ୍ଦର, ଶାରୀଟି ନାମ କସ୍ତୁରୀ ରେ। ସେ ଡାଲେ ବସିଥିଲେ ଶୁଆ ସାରି, ସେ ଡାଲେ ବସିଥିଲେ ଶୁଆ ସାରି। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ବୋଇଲେ ଏହି ପ୍ରକାରେ ରାମାୟଣ ଯେନ୍ତା କଥା ଭାବବ ସେନ୍ତା ହେଇପାରବା। ଓ ସୀତାଙ୍କ ପୁଅ ରାମଙ୍କର ଶଲା, ସେ ହେଲେ କୁଶ। କୁଶ, କୁଶଙ୍କୁ ଶଲା ବୋଲିକରି ମାନ୍ୟ ବି କରି ପାରିଥିତେ। ହଁ, କିନ୍ତୁ ନାଇଁ କରି, ପୁଅକେ ପୁଅ ତ ମାନବେ। ପୁଅ ବୋଇଲେ ବି ହେବା, ଆରୁ ଶଲା ବୋଇଲେ ବି ହେବା ବୋଲେ। ହଁ। ଫେରି ଯାଅ ଶ୍ରୀପତି ତତେ କରେ ବିନତି। ନା, ନା। ମାଇ ଭଣଜାରେ କେନେ ହେବ ପିରତି, ହୋ, ମାଇ ଭଣଜାରେ କେନେ ହେବ ପିରତି। ଏ ବାବୁ, ତମ ଘରକେ ଯାଅ। ବାବୁ ଗୋ, ନିୟମ କରି କହୁଛି କୁଳଦୀପ ଛୁଇଁ। ଚନ୍ଦ୍ରସେନା ସ୍ୱାମୀ ବିନୁ ଅନ୍ୟ ପତି ନାହିଁ। ଚନ୍ଦ୍ରସେନା ସ୍ୱାମୀ ବିନୁ ଅନ୍ୟ ପତି ନାହିଁ। ଘୋରି ଯାଉଛି ମଥା ଆଉ ନ କର ଥା। ପୁରାଣ ବାକ୍ୟର କଥା ଦେଲି ମୁଁ କହି। ଫେରି ଯାଅ ଶ୍ରୀପତି ତତେ କରେ ବିନତି। ମାଇ ଭଣଜାରେ କେନେ ହେବ ପିରତି। ଅତି ଶୀଘ୍ର ପଲାୟନ କର। ସେ ମୁରଲୀଧର ମାନ୍ୟରେ ଭଣଜା ମୋହର, ତାଙ୍କ ପିତା ନନ୍ଦ ରାଜା ହେବେ ମୋର ସଦର। ଏ ପାପ ରୀତି ନ କହ ସତୀ, ଏ ପାପ ରୀତି ନ କହ ସତୀ, ଫେରି ଯା ତୁମ ମନ୍ଦିର, ଫେରି ଯା ତୁମ ମନ୍ଦିର, ଫେରି ଯା ତୁମ ମନ୍ଦିର। ଫେରି ଯାଅ ଶ୍ରୀପତି, ତତେ କରେ ବିନତି। ମତେ ଫେରବା ଲାଗି କହୁଛ ସଖା? ତମେ ଘରକେ ଯାଅ। ସକାଳ ପାଇଲାନ ଆମର ଗାଁ ଲୋକ ମତେ କାଏଁ ଭାବବେ? ଆଗୋ ଶରଦ ଚନ୍ଦ୍ରମା ମୁଖୀ, ଲାଜ କରୁ କାହିଁକି ଗୋ? ସତେ ଗୋ କି ନା? ତ୍ରେତୟା ଯୁଗର କଥା। ହଁ। ତ୍ରେତୟା ଯୁଗର କଥା ମନେ ପଡୁ ନାହିଁ କି ଗୋ?